ကိုရီးယားလောက် ဆုတောင်းနိုင်တဲ့ ကမ္ဘာပေါ်မှာတော့ ကျွန်တော် နိုင်ငံပေါင်း 16 နိုင်ငံ သွားတဲ့အထဲမှာတော့ မတွေ့သေးဘူး။ ကိုရီးယားတွေတော့ တကယ်တောင်းတာနော်။ Prayer Mountain မှာ Doctor Yonggi Cho ဒါ သင်းအုပ်ဆရာတော့ ကိုရီးယားမှာဆိုတော့ သူလည်းသိရ။ Doctor Yonggi Cho church တစ်ခုရဲ့ Prayer Mountain မှာ သူတို့မှတ်တမ်းရှိတယ်။ ဘယ်လိုရေးလဲဆိုတော့ more or not less than 3,000 people join to the Prayer Mountain and pray every day. Not less than 3,000 ဆိုတာ 3,000 ထက်မနည်း နေ့တိုင်း ဆုတောင်းတောင်သွားပြီးတော့ ဆုတောင်းကြတယ်။ လားရှိုးမှာ ဆုတောင်းတောင်လုပ်တယ်။ ဘယ်သူက ဆုတောင်းလဲ။ မြက်ပင်တွေက တောင်းတယ်။ ဒီမှာ ဗမာပြည် ဆုတောင်းတောင်က လုပ်တာနော်။ နေ့တိုင်း ဘယ်သူမှမတော်နော်။ ဒါကြောင့် ကျွန်တော်ပြောချင်တာ ဆုတောင်းချင်တာ အမြဲတမ်း ဆုတောင်းချင်တာ မြို့မြို့ ဆုတောင်းချင်တာ အတိတ်အရှိရှိ။ ဒါကြောင့် dawn prayer နော်၊ dawn prayer ဆိုတာ အာရုဏ်ဦးဆုတောင်းခြင်း။ မာကုခန်းကြီး 1 အငယ် 35 မှာ ယေရှုကိုယ်တိုင် မိုးမလင်းခင် ဆုတောင်းတယ်။ လိုတယ်။ ဘာကြောင့်လဲ။ Seek ye first the kingdom of God and his righteousness, and it shall be added unto you. ဒါကြောင့် ပထမဦးဆုံး ခင်ဗျား 7 နာရီ အလုပ်သွားမယ်ဆိုရင်တော့ ခင်ဗျား အနည်းဆုံး 5 နာရီထ။ 1 နာရီဆုတောင်း၊ 6 နာရီကနေ စသွား။ ဒါဆိုရင်တော့ ဒါပေမဲ့ ကျွန်တော် အလုပ်မီဖို့ပဲ။ အလုပ်ကတော့ 10 မိနစ်လည်း နောက်ကျလို့မရ။ ဘုရားသခင်နဲ့ ဆက်ဆံတဲ့စကားပြော။ ဘုရားသခင်သိပါတယ်။ အလုပ်ရှိသေးတော့ နောက်မှာနော်၊ နောက်မှာ။ အဲ့တော့ မတောင်းတော့ဘူး။ အဲ့လို။ ဒါကြောင့် ကျွန်တော် ဆုတောင်းခြင်း အင်မတန်မှ အစာရှောင်ဆုတောင်းခြင်း၊ တစ်ညလုံးဆုတောင်း၊ တစ်ညလုံးဆုတောင်းခြင်း။ လုကာခန်းကြီး 6 အငယ် 12 ကြည့်။ တမန်တော် 12 ပါး မရွေးခင် သခင်ယေရှု ဆုတောင်း။ ဒါတောင်မှ ယုဒဣသခရိ ရွေးတာမှားတယ်။ ဒါကြောင့် ဒီနေ့ အသင်းတော်မှာ အစာရှောင်ဆုတောင်းခြင်း၊ နံနက်အာရုဏ်ဦးဆုတောင်းခြင်း၊ တစ်ညလုံးဆုတောင်းခြင်း၊ ဆုတောင်းခြင်း အမျိုးမျိုး ဆုတောင်းဖို့။ အသင်းတော်ရဲ့ ကြီးပွားတိုးတက်ခြင်း အဓိကဟာ ဆုတောင်းခြင်းဖြစ်ပါတယ်။ ဒါ ဘုရားသခင် အလိုတော်ဖြစ်ပါတယ်။ ပြီးတော့ ခြောက်ချက်၊ အော် sorry ငါးချက်၊ sorry ဟုတ်တယ်နော်၊ ငါးချက်။ အဲ့ဒီငါးချက်မှာ ဘာလဲဆိုတော့ သာသနာပြုခြင်းသည် ဘုရားရှင်အလိုတော်ဖြစ်။ ခုန တိမောသေပထမစာစောင် ခန်းကြီး 2 အငယ် 4၊ လူအပေါင်းတို့သည် ကယ်တင်ခြင်းသို့ရောက်၍ သမ္မာတရားကို သိရှိခြင်းငှာ ဘုရားသခင်လိုတော်ဖြစ်။ ဒါကြောင့် မာကုအခန်းကြီး 16 အငယ် 15 မှာရှိ။ သင်တို့ ဝေနေယျသတ္တဝါအပေါင်းတို့ထံသို့ ဧဝံဂေလိတရားတော်ကို ဘာပြောလဲ။ ဟောပြော။ ကဲ အဲ့ဒါနဲ့ နောက်ပဲဆက်ကြည့်။ ဟောပြောကြလော့။ လော့ဆိုတဲ့အဓိပ္ပာယ် ဘာလဲ။ အမိန့်။ အဲ့ဒါ အမိန့်ကို ကျွန်တော်က အသင်းတော်တော်များများ နာမခံဘူး။ ကျွန်တော် သာသနာလုပ်ရမလား မလုပ်ရဘူးဆိုတော့ ကော်မတီစည်းဝေးထိုင်ကြည့်တယ်။ စည်းဝေးမထိုင်ရဘူး။ အဲ့ဒါ လုပ်ကိုလုပ်ရမှာ အမိန့်ရှိပြီးသား။ ကဲ တွက်ကြည့်၊ ကျွန်တော်ပြောမယ်။ တပ်မတော်ထဲမှာ ဗိုလ်ကြီးရဲ့တပ်သားတွေကို တန်းစီ၊ ဝန်ဆောင်မှုပေးတာ အားလုံးတန်းစီဆိုပြီးမှ တပ်သားတော့ ဗိုလ်ကြီး တန်းစီမလား၊ တကယ်ပဲဟုတ်လား။ မေးလို့ရလား။ မရဘူး။ အမိန့်ဆိုတာ no question။ ဒါကြောင့် အသင်းတော်ထဲမှာ တခါတလေ 3 ရက်လောက် seminar လုပ်ပြီးတော့ သာသနာလုပ်ဖို့မလုပ်ဖို့၊ နောက်ဆုံးကျတော့ တယောက်အနိုင်တော့ မလုပ်ဖို့။ ဘုရားသခင် ဘယ်တော့ဝမ်းနည်းမလဲ။ ဒါကြောင့် ဒီသာသနာလုပ်ရမယ့်ဟာ ဘုရားသခင်ရဲ့အမိန့်၊ လုပ်ကိုလုပ်ရမယ်။ မလုပ်သောသူသည် ကျွန်တော်ရဲ့ ဘုရားရှင်စကားနားမထောင်။ ဒါကြောင့် ဒီတော့မလုပ်တဲ့။ ဒါကြောင့် ဒီနေ့ သာသနာလုပ်တိုင်းလုပ်ရမယ်ဆိုတာကို ကျွန်တော်ဟာ ဘုရားရှင်အလို။ ဒါကြောင့် ကိုရီးယားတွေ ပြန်စဉ်းစားတဲ့အခါမှာ သာသနာကိုလုပ်တယ်။ အဲ့ဒီ ဟို Global Mission ဟိုထဲမှာ တင်ပြ ကျွန်တော် စရံ ဟိုဒီမှာ Community Church 1998 ခုနှစ်မှာ စတင်တဲ့အသင်းတော်ဟာ အခု နိုင်ငံပေါင်း 46 မှာ သာသနာစေလွှတ်တယ်။ ဟိုဒီကို missionary 500 ကျော် လွှတ်လိုက်တယ်။ တွေ့ကြည့်။ အသင်းတော် 32 နှစ်လောက်ပဲ ရှိသေးတယ်။ အဲ့ဒါနဲ့ နိုင်ငံပေါင်း 46။ ကျွန်တော် ဗမာပြည်က MBC တောင်မှ နိုင်ငံခြားမှာ ကျွန်တော် ဝင်နိုင်ဖို့ခက်နော်။ ဒါကြောင့် ကျွန်တော် တကယ်ပဲ စေလွှတ်ခြင်းဟာ သာသနာပြုခြင်းဟာ အရေးကြီးတယ်ဆိုတာ။ ဒါကြောင့် ရောမခန်းကြီး 10 အငယ် 14၊ 15 မှာ ဟောပြောသောသူမရှိလျှင် အဘယ်သို့ကြားမည်နည်း။ စေလွှတ်သောသူမရှိလျှင် အဘယ်သို့ဟောပြောနိုင်မည်။ ဒါကြောင့် ကျွန်တော် ယနေ့ သာသနာလုပ်ဆောင်ဖို့ရာ ဘုရားရှင်အမိန့်ဖြစ်တယ်။ ဒါကြောင့် ဟောခြင်းဟာ ကျွန်တော်ကိုယ်တိုင်ဟောမလား။ ကျွန်တော်မဟောလို့ရှိရင် စေလွှတ်သူ ငွေရေးကြေးနဲ့ ပါဝင်ပြီးတော့ ပံ့ပိုးမယ်။ အခု ဗမာပြည်မှာ လုပ်စရာတွေ အများကြီးရှိတယ်။ ဝင်ငွေမဲ့လျက်ရှိတဲ့ လယ်ကွက်ကို ကျွန်တော်တို့ ရိတ်သိမ်းသူများစွာ ရဖို့ရာ ဆုတောင်းပါလို့ ပြောတယ်။ မဿဲ ခန်းကြီး 9 အငယ် 35 ကနေ 38။ ဒါကြောင့် ဒီနေ့ ဆုတောင်းရေးကိုနော်၊ ဒီနေ့ ကျွန်တော် သာသနာမလုပ်သောသူဟာ ဘုရားရှင်စကားနားမထောင်သောသူဖြစ်။ ဒါကြောင့် ကိုယ်တိုင်သွားမလား၊ အလှူငွေနဲ့ သူများဆီလွှတ်မလား၊ ဆုတောင်းဖို့ ဒီသုံးချက်ကို လုပ်ဖို့ လုပ်ရမှာဖြစ်ပါ။ အမိန့်ဆိုတဲ့အတွက်ကြောင့် လုပ်ဖို့ပြရ။ ဒါကြောင့် တခါ တပ်မတော်ထဲမှာ ဗိုလ်ကြီး အချင်း ဗိုလ်ကြီးတယောက်လို့ ပြန်ပြောတယ်၊ အဲ့ဒါလည်း ဟုတ်လားမဟုတ်လားတော့ မသိ။ ဆိုတော့ သူက တပ်သားတွေကို တန်းစီခိုင်း၊ တန်းစီပြီးတော့ အဲ့ဒီနေ့မှာ ဗိုလ်ကြီးက ချင်းဗိုလ်ကြီးက တန်းစီ၊ အကုန်လုံးတန်းစီ၊ အားလုံးက တန်းရပ်၊ တန်းရပ်၊ ညာလှည့် one two ခြေတက်ဆိုတော့ ဘယ်ညာဘယ်၊ ဘယ်ညာဘယ်၊ အဲ့ဒီ ဘောလုံးကွင်းချင်းမှာ ဖြစ်ချင်တာလေ၊ အဲ့ဒီ ဘယ်ညာ ဟိုရင်းထဲမှာ ဘောလုံးကွင်းနဲ့ အဲ့ဒီညာဖက်ထဲတဲ့နေရာ အစွန်းစွန်းမှာ ကျနိုင်တဲ့ကမ္ဘာကြီးရှိတယ်။ အဲ့ဒါလည်း ဗိုလ်ကြီးလည်းသိတယ်၊ တပ်သားတွေလည်းသိတယ်။ ဒါပေမဲ့ အဲ့ဒီနေ့ကလည်း ဖြစ်ချင်တာလေ၊ အဲ့ဒီညာဖက်ထဲခိုင်တော့ အဲ့ဒီမှာတဲ့တဲ့ခါမှာလည်း ကြားထဲမှာ ဘယ်ညာဘယ်၊ ဘယ်ညာဘယ်၊ အဲ့ဒီ ဟိုဒီနာ ကမ္ဘာကြီးကျနိုင်တဲ့နား ရောက်လာတဲ့ခါမှာ သူလည်း ဟာ အတန်းရပ်လို့ပြောလို့ အဲ့ဒါ အတန်းရပ်မိပြန်ရော။ ဘယ်လိုမှ အတန်းရပ်မိတာနဲ့ ဘယ်ညာဘယ်၊ ဘယ်ညာဘယ်ပဲလုပ်တယ်။ တပ်သားတွေကလည်း တကယ်ဆိုတော့ အဲ့ဒါမှကြားရမှာ၊ ဘယ်ညာဘယ်နဲ့ ကြားရမှာ။ ဒါပေမဲ့ အဲ့ဒီမှာ တလှမ်းလောက်လိုတဲ့အခါမှာ အတန်းရပ်ဆိုတာ မိသွားပြီနဲ့ တော်တော့ ဆိုပြီးတော့ ပြောတာနဲ့ အကုန်လုံးရပ်သွားတယ်။ ပြောချင်တာ ကျွန်တော် အမိန့်ဆိုတာ ဘယ်လောက်အရေးကြီးတယ်လဲ။ ဒါကြောင့် ဘုရားရှင်ရဲ့အမိန့်က ကျွန်တော် နာခံရမှာဖြစ်ပါတယ်။ တဦးချင်းအသင်းတော်ဆီကနေ သာသနာလုပ်ဖို့ ဘုရားရှင်အလိုတော်ရှိပါတယ်။ နောက်ဆုံးအချက်အနေနဲ့ ကျွန်တော် ဝိညာဉ်တော်နဲ့ ပြည့်ဝချင်တာလည်း ဘုရားရှင်အလိုတော်ဖြစ်ပါတယ်ဆိုတာနဲ့ နိဂုံးချုပ်လိုပါတယ်။ ဝိညာဉ်တော်ပြည့်ဝချင်တာ ဘုရားရှင်က ဖော်ပြခြင်းဖြစ်ပါတယ်။ တမန်တော်ဝတ္ထု ခန်းကြီး 1 အငယ် 8 မှာ သင်တို့အပေါ်သို့ သန့်ရှင်းသောတော် ဆင်းသက်သောအခါ သင်တို့သည် တန်ခိုးကိုရ၍ ယေရုရှလင်မှစ ယုဒပြည် ရှမာရိပြည် ခြေစွန်းတိုင်အောင် ငါ့သက်သေဖြစ်။ ဒါကြောင့် သန့်ရှင်းသောတော် ပြည့်ဝမှ ပြောင်းလဲတာနဲ့ မပြီးသေးဘူး။ ကျွန်တော် ခရစ်ယာန်ထဲမှာ born again ဖြစ်တာနဲ့ ကျွန်တော် ကောင်းကင်နိုင်ငံရတယ်။ သို့သော်လည်းပဲ ဝိညာဉ်တော်နဲ့ ပြည့်ဝခြင်းရှိမှ ဘုန်းတော်ထင်ရှားခြင်း ဖြစ်ပါတယ်လို့။ ဒါကြောင့် ကျွန်တော် တန်ခိုးကို ဝိညာဉ်တော်နဲ့ ပြည့်ဝမှ ရတယ်ဆိုတာ ပြန်ပြီးတော့ ကျမ်းစာထဲမှာတွေ့။ နောက်ပြီးတော့ တမန်တော်ဝတ္ထု ခန်းကြီး 4 31 မှာကြည့်၊ ဝိညာဉ်တော်နဲ့ ပြည့်ဝမှ ရဲရင့်စွာ ဟောပြောကြတယ်လို့ ပြောတယ်။ ဒါကြောင့် ကျွန်တော် ဝိညာဉ်တော်နဲ့ ပြည့်ဝမှသာ ရဲရင့်စွာ ဟောပြောနိုင်တယ်။ ပြီးတော့ ဘာပြောသေးလဲ။ အဲ့ဒီ တမန်တော်ဝတ္ထု ခန်းကြီး 4 အငယ် 32 ကနေ 35 အထိကြည့်။ ရက်ရက်ရောရော ပေးလှူကြပြီးတော့ ဆင်းရဲသူ တစ်ယောက်မှ မရှိ။ ဘာကြောင့်လဲ။ ဝိညာဉ်တော်နဲ့ ပြည့်ဝတဲ့အတွက်ကြောင့် ရက်ရောစွာ ပေးလှူတယ်။ အဆမတန်ပေးတယ်။ ငါ့ဥစ္စာ သင်ဥစ္စာဆိုတာ မရှိတော့ဘဲ ပါဝင်ပေးလှူကြတယ်။ ရှိတဲ့လူက ကိုယ့်အိမ်ကိုရောင်းပြီးတော့ ကိုယ့်လယ်ကိုရောင်းပြီးတော့ ကျွန်တော် ဆင်းရဲသားကို ပေးတယ်။ ဒါကြောင့် ဆင်းရဲသောသူ တစ်ယောက်မျှ မရှိ။ ပြန်ဖတ်ပါ။ တမန်တော်ဝတ္ထု ခန်းကြီး 4 အငယ် 32 ကနေ 35 အထိပါ။ ဘာကြောင့်လဲ။ ဝိညာဉ်တော်နဲ့ ပြည့်ဝတဲ့ကြောင့် တကယ်ပဲ ပေးလှူကြတယ်။ ဒါကြောင့် ဒီနေ့ ဝိညာဉ်တော်နဲ့ ပြည့်ဝဖို့ အရေးကြီးပါတယ်နော်။ ဒါကြောင့် ဒီတမန်တော်တို့ခေတ်မှာလေ တမန်တော်တို့အားလုံးဟာ ကျွန်တော်ရဲ့ ဝိညာဉ်တော်နဲ့ ပြည့်ဝတဲ့အခါ အံ့ဩဖွယ်မှုပြုတယ်ဆိုတာလေ တမန်တော်ဝတ္ထု ခန်းကြီး 6 အငယ် 1 ကနေ ကျွန်တော် 10 အထိ ကြည့်လို့ရှိရင် အဲ့ဒီထဲမှာလည်းတွေ့။ ဒါကြောင့် ကျွန်တော် ယနေ့ ကျွန်တော်ရဲ့ there is no power ကျွန်တော် တန်ခိုးမရှိဘူး။ ဒါကြောင့် ဝိညာဉ်တော်သာလျှင် တန်ခိုးရှိတယ်။ ဝိညာဉ်တော်ပြည့်ဝမှသာလျှင် ကျွန်တော်ရဲ့ ဆုတောင်းနိုင်ခြင်း၊ ပေးလှူနိုင်ခြင်း၊ ပေါင်နိုင်ခြင်း ဖော်ပြ။ ရောမ ခန်းကြီး 8 အငယ် 26 ကိုလည်းကြည့်။ ဘာပြောလဲ။ သင်တို့မပြောနိုင်သောအရာများကို ဘုရားရှင်ဖော်ပြ။ ပြီးတော့ ဆုမတောင်းတတ်တဲ့အရာကိုလည်း ဝိညာဉ်တော်အားဖြင့် ကူညီမစမည်။ ကျွန်တော် ဒါကြောင့် မတောင်းတတ်တဲ့အရာအားလုံး ဘုရားရှင်က ဖော်ပြမယ်လို့ပြောတယ်။ မဿဲ ခန်းကြီး 10 အငယ် 20 ကိုလည်း ပြန်ကြည့်နော်။ ဒါကြောင့် ကျွန်တော် ဝိညာဉ်တော်အားဖြင့် နှုတ်ကပတ်တော်ကိုလည်း သိနိုင်ဖို့ အခွင့်ပေးတယ်။ ဒီနေ့ ဝိညာဉ်တော်ပြည့်ဝခြင်းအားဖြင့် ကျွန်တော် အံ့ဩဖွယ်မှုပြုပြီးတော့ အသင်းတော်လည်း ကြီးထွားပြီးတော့ ကျွန်တော်အသက်တာကိုလည်း ရင့်ကျက်မှုရတယ်။ ဒါပေမဲ့ အဲ့ဒီဝိညာဉ်တော်နဲ့ ပြည့်ဝတဲ့အခါမှာ ဘာကို အမြဲဆောင်ရမလဲဆိုတော့ ဒုစရိုက်ကို ရှောင်ရ။